बांधिण कहीं चंदड़ा जाऊछि गाई धरी आखुबार मेला मेला तोड़ू पुणी गाई को बाटे गला दंड चढ़ाया गुहार पड़ी तो गाई जगी भी नाई छमास बर्तन न देलु तुई घर को गले रे नाई पगाई गरोई आलोक पगौड़ी भोक शोषरे मरी गले मोर बायाणी लो खाई दे घोटोड़ा पारी छाती तले देली माटी हसी हसी करी बड़ाई देबू कनेई माल पानी ढाल दांत मईसी सिंह बेणीकी आकुले डाकुची गौरवकी कनेई माल घटना आरंभेकी तला पानी किया जाती पिल माले बुली दिन नेउछि कनेई माल बेल उछर हेउछि जोगी कवि जे कहई डेरी न करी न आसीबू तुही कनाई माल घटना मुंडरे अरे पये ए महांकुड़ पिला कौन सनाबा एबे चढ़ा बन बिहार को जीवे हाँ हर गौरी की पूजा करबा पई ओ सनाबा खीर टिके दरकार केमिति करबा रे सनाबा ओ मु ए बेंदाया गांजा खीर दुदुगी मोर डिपोजासो नष्ट होई जाई मु कोन दुई बारी की तार डाके पड़ियो हमर से कन्नेई मागु बो पिला गो एले बो पिला उठे डाकबो से आसिले कोन भाई की नानो को खीर दुई पारी कि रे हे जो नाला हमर अछदी भंजा पिला आउन गोडू डाक धरिए औन भाई ना डाकिले दुई हां हेले ताके केबे केबे दूं चली जाई कि हां मछरे समय रे बेकी असलो मोहर पास गाई फीटा बेला हेलारी उछालो हेलारी उछालो पाखरे ना मिले खसलो बेकिया समोरी पासा चलो बाड़ी जे तलारी जे कहाली लो दे कहानी
ପାଇଁ ଆଣିବୁ ନାସଲୋ ପେଇକିଆ ସମରି ପାଶ ତାଇଲେ ଆଉ ଗୋଟେ ପଦ ଡାକୁ କିରେ ହଁ ହଁ ସାନା ବା ଡାକି ଡାକୁଛି ଚଢ଼ାୟା ପେଇକି ଧାଇଆ ଲୋ ପେଇକି ଧାଇଆ ପୂଜାକୁ ନେ ବଗର ସଲୋ ରେ ପାଶ ପେଇକି ଆସ যোগীহীন কাহি দেরি কর নাই লো তেরি কর নাই এ রে কলাইমা দণ্ড নাচর সলো বেইকিয়া সমহরি পাশ মতে কিম্পা কল লড়া হে মতে কিম্পা কল লড়া গৌড় বুড়া হে মতে কিম্পা কল লড়া ପିନ୍ଧିବାକୁ କନା ନାଇଁ ଏତେ ଚନ୍ଦରା କି ପାଇଁ ଏତେ ଚନ୍ଦରା କି ପାଇଁ ମୁଣ୍ଡକୁ ତ ମିଳୁ ନାହିଁ ହେ ମୁଣ୍ଡକୁ ତ ମିଳୁ ନାହିଁ ତେଲ କି ଜଡ଼ା ହେ ମତେ କିମ୍ପା କଲ ଲଡ଼ା ଭାତ ହାଣ୍ଡି ବସିଥିଲା ଚୁଲି କି କାଠ ନଥିଲା ଏ ଚୁଲି କି ଜାଳ ନଥିଲା ପଡ଼ିଶା ଘରୁ ଆଣିଲି ମୁଁ
ବସିଥିଲା କାଞ୍ଜି କି ଖୁଦ ନଥିଲା ହେ କାଞ୍ଜି କି ଖୁଦ ନଥିଲା। କାଞ୍ଜି ହାଣ୍ଡି ହୋଇଗଲା ତୁଣକୁ କିଛି ନଥିଲା ହେ ତୁଣକୁ କିଛି ନଥିଲା। ପନ୍ଦରା ଘରୁ ଆଣିଲି ମୁଁ ପନ୍ଦରା ଘରୁ ଆଣିଲି ମୂଳା ଦିବି ମତେ କିମ୍ପା କଲ ଲୋଡ଼ା। ହଏ ସାନ ବାପା हाँ हाँ ତମ ପୁତ୍ର को ଦେଖିଛ କି ବା? अरे झियो हाँ एबे 12 घंटा बेला हलानी से तो गाई धरिकी बुलुची बिल माले तू एतळू घटना धरी तमे आसछ कि हये बापा ओ मु कोन करबी से तो मते कहितला से लाठीर साप नई आडे मु गाई धरी जीवी कहि से लाठीर साप नई कड़ कड़े आसिगिरी घुसना गां पहुंचली से घुसना गां रो बुली बुली बेंदलिया गां रे पहुंचलिनी काई देखुनी तो ताकू हेले का को देखि गिरी पचालनी हये बापा ओ खरालिया का होले देखि पालिनी ओहो कार देखिलोनी ना ना झियो हां एबे बाटे गाई धरी गिरी गला मोइले हरे पए खाइलोनी रे बेला नाई सानपा देखुनो 12 घंटा बेला रानी तम बौ पिला घटना आनी नंती आज खाली मोर ठेंगा का तासा तिले कथा हबो मु कोन करबी हे मोर भूल थिले सिना मते गोटे जगह रे कहि आ गोटे जगह बुले बुले की मोर झाळ नळ काढ देलानी ए झियो हां एबे से गाई धरी से मौडा आड़े गला से परत तोड़ा आड़े हये बापा ओ मौडा रो बेंदड़िया रो मौडा तो और केते बाट रहिलानी ए खरडिया रे मो भौसणी पिलडा मो आउथरे मौडा आड़े जीबी की नाही देखिले का को पचारी पचारी की जीव रे आउ हेले जीबा पड़िबो डाकी डाकी गिरी जाओ मोर माधियार बापा केणे गला मोर मुकुंदार बापा केणे गला सकाळू पीना पेटे गिली देई सकाळू पीना पेटे गिली देई केउ आड़े से तो चली गला मोर माधियार बापा केणे गला काली करी थिली
ଶୁକୁଆ ରାଇ କରିଥିଲି କୁକୁଲି ଶୁକୁଆ ରାଇ କରିଥିଲି ଗିଳି ଦେଇ ପେଟେ ଚାଲିଗଲା ମୋର ମଦିଆର ବାପା କିଣି ଗଲା। ହଇଏ ବାପା କହିଲେ ରାଜ୍ୟ ହଁ କାହିଁ ଦେଖିଲିନି ତ ଆଉ ଗୋଟେ କାମ କରେ ଯୋଉ ଦିଟା ପାହାଡ ନାହିଁ କୋଉଠି ହେ ନଣ୍ଡା ପର୍ବତ ଯୋଉ ଆଗକୁ ଦେଖା ଯାଉଛି ଓହୋ ଯୋଉ ମଉଡା କୋଡା ପାହାଡ ଦିଟା ଦଉଛି ସେ ମଝିରେ ଗୋଟେ ଲମ୍ବା ତାଳ ଗଛଟି ଅଛି। ହଁ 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 ଦେଖା ଯାଉଛି ଦେଖିଲ ନା ତାଳ ଗଛଟା ହଁ ଦି ପରତ ସନ୍ଧିରେ ଅଛି। ହଁ ହଁ ସେଇଠୁ ଗୋଟେ ବର ଗଛ ଅଛି ପତ୍ର ଝଡା ଦେଇ ଦେଇଛି। ସେ ଗଛ ମୂଳେ ଗାଈ ଗୋପାଟ ପକେଇଥିବ। ହେଲେ ସେଠି ଯିବି ଆଉ ଡାକି ଡାକିକିରି ଯାଅ। ହଇଏ ବାପା ଓ ତମେ ଟିକେ ଆସି ଦେଖେଇ ଦଉନ ସେ ପାହାଡ କଡେ ମୁଁ ପଳେଇବି। ଆରେ ଝିଅ ହଁ ମୁଁ ତ ବୁଢା ଲୋକ ବହୁତ ଦୂର ଯାଇପାରିବିନି। ସେ ପାହାଡ ତଳେ ଯାଇକି ଦେଖେଇ ଦେଲେ ତମେ ଯିବ ନା? ହଁ ତମେ ସେ ପାହାଡ ତଳେ ଆସି ମତେ ଦେଖେଇ ଦିଅ ମୁଁ ଯାଉଛି। ଆଉ ଗୋଟେ କାମ କର ଚାଲ। ହଁ ମୁଁ ଡାକି ଡାକି ଯାଉଛି ତାହେଲେ। ହଁ ହଁ হয় কিଏ ଠିପିର ନନା হয় କିଏ ବୋତଲର ବାପା। ଆରେ ଝିଅ ହଁ ଏଗୁଡାକ କା ନା ରେ ଦେଇଛ ଡାକୁଛ? ମୁଁ ଦେଇଛି କି ହଁ ସେ ବଡରେ ଗିଆ ମଧୁଆ ତ ଦେଇଛି ତାଙ୍କ ନାଁ ଜାଗ। ବୋଲେ ପିଲାମାନଙ୍କର ନାଁ ଠିପି ବୋତଲ ବୋଲି ନାଁ ଦଉଛି କିଏ? ହଁ ହେ ବାପା ସେ ବଡରେ ଗିଆ ମଧୁଆ ଆଗା ଦେଇଛି ନା ଜାଗ ମୁଁ ଦେଇନି। ହେଲେ ଠିପି ବୋଲି କାହାକୁ ନାଁ ଦେଇଛ? ମୋ ବଡ ପୁଅକୁ। ପୁଅଟାକୁ ଠିପି ବୋଲି ଦେଇଛ? ହଁ ରାମ ସାମ ଭୀମ ସିନା ନାଁ ଦିଅନ୍ତି ଠିପି ବୋଲି କାହିଁକି ଦେଲା? ହଇଏ ବାପା ଓ ସେ ଯେତେବେଳେ ମତେ ଭିବା ହେଲା ହଁ ବଡରେ ଗିଆ ପାଖରେ ଫଟା କଉଡି ଟିକେ ହେଲେ ନଥିଲା। ହଁ ଆଡା ଚଉଡା କରିକିରି ଡିଜେ ଫିଜେ ଆଣିକି ବାହା ହେଇଗଲା। ଆଚ୍ଛା 2 ଲକ୍ଷ ଟଙ୍କା ବାକି ହେଇ ପଳେଇଲା। ହଁ ସାହୁଘର ପାଖରେ ହଳିଆ ରହିଲାକୁ ସାହୁଘର କହିଲା ବର୍ଷକୁ ଯେତିକି ଧାନ ଦଉଛି ବର୍ଷଟା ପାଇଁ ଧାନ ଦେବି। ହଁ ସେତିକି ଧାନରେ ସିନା ଖାଇବାକୁ ହଉଥିଲା ବାପା ତଣ ଶାଗ ହଉଥିଲା କିଏ ନା ବାକି ସୁଝି ପାରୁଥିଲୁ। ବୋଇଲେ ସେ ତ ବିଭା ହେଲା ସବୁ ବାକି କରିଦେଲା। ମୁଁ କହିଲି ତମେ ଗୋଟେ କାମ କର ହଳିଆ କାମ ଛାଡି ସୁରତ ପଳ। ମତେ ତ କହିଲା ଆଜ୍ଞା ତମ ନାଚ ପାର୍ଟିଆ ଲୋକ ମୁଁ 40,000 ଦେବି ଟଙ୍କା ଦେଇ ଆର ମାସେ ଦେଇ କହୁଛି କଣ କରି ସିନ୍ଦି ଆଗା ସମସ୍ତଙ୍କର ବାକି ହେଇଯାଇଛି ମତେ ଏବେ ଝିକୁଛନ୍ତି ଲୋକ। ହଁ ବଡରେ ଗିଆକୁ 10,000 ଟଙ୍କା ଗ୍ରୁପ ହେଲେ ଉଠେଇ ଦେଲି ଯେ ବଡରେ ଗିଆ ମଦ ପିଇ ଦେଲା। ହଁ ବାକି ସୁଜି କହିଲା ମଦ ଦୋକାନରେ ବାକି ଥିଲା ମଦ ପଇସା ଦେଇ ଦେଇଛି। ବିଦେଶ ଆଡେ ପଠେଇ ଦେଲନି? ଗ୍ରୁପରେ ସାହିର ମାଇକି ନାଣେ ମତେ ଝିକୁଛନ୍ତି। ଏ ବିଦେଶ ଆଡେ 8 ଦିନ ଥରେ ମୁଁ ଲୁଚିବାକୁ ପଡୁଛି। ଭାଇ ବାପା ଆଁ ତମର ଚିକେନ କରିଥିଲ ହେଲେ ମୁଁ ଜାଣିନି। ତୁ ଖାଇନୁ କି? ନାଇଁ ନାଇଁ ଦେଲାନି କେନ୍ତି? ଏ ଝିଅ ହଁ ହେଲେ ସେ ଠିପି ବୋଲି କାହିଁକି ନାଁ ଦେଇଛି? ଠିପି ବୋଲି କାହିଁକି ନାଁ ଦେଲା ବେଲେ ବାପା ସେ ଯେତେବେଳେ ସୁରତ ପଳେଇଲା ସୁରତରେ ମୁଁ କହିଲି ସୁରତ ଯାଇ କିସ କରୁ କିଛି ତ କାମ ଜାଣିନୁ ନା ମୁଁ ଗଳେଇ ମେସିନ ରେ କାମ କରି କହିଲା। ଆରେ ଝିଅ ଗଳେଇ ମେସିନ କୋଉଟା ଅଛି କି ରେ? ଏ ବାପା ମୁଁ କଣ ଜାଣିଛି କି ଫାଷ୍ଟରେ ପିଣି ଯିଏ ଗଲେ ସୂତା ଗଳଉଛନ୍ତି। ଓ ଯୋ ବାବୁନି ଭରୁଛନ୍ତି? ହଁ ହଁ ସେ କାମ କଲା। ହଁ ହଉ 5 ପଇସା ହେଲେ ପଠେଇବ। ସେ ଯେବେ ଗଲାନି ବାପା ବାକି ହେଇକିରି ଟିକଟ କାଟିକି ଧରି ଗଲା। ସେ ଯିବାର କେତେ ଦିନ କି ମୁଁ ଆଶାକୁ ଡାକିଲି କାହିଁକି ବେଲେ ମୋର ପଦାକୁ ହେଲାନି ବେଲେ ଆଶାକୁ ଡାକିଲେ ଆଶା କହିଲା ତୁ 4 ମାସର ପ୍ରେଗନେଣ୍ଟ ଅଛୁ।
ओहो गर्भावस्था हो गलानी 4 मास होला मु कहली हये वर्ष सारा रहिला रहिला मोर पुओ झियो आया टाइम रे तमे पळेल गे हाँ। बाकी बतर हेई जाइछ तो जाइछ 5-6 मास रगी पळि आस अच्छा मु ताकू कहितली 10 मास 12 तारिख रे मोर डेट अछि हाँ से बड़रे गया मास आगर से टिकट काटथिले मिली थांता से बड़रे गया 10 मास 8-9 तारिख रे टिकट काटले मिलियो गे एला पीवा लोक तो काटिलानी हो जो दिन से आसिलानी बापा हां सेई दिन मोर डेट थिला हां मो घर को गोटे हेले घर नाही गां लास्ट रे मो घर अच्छा बड़रे गया घर द्वार नाही जे सागर आगा गोटे गोळ घटी देछि हमकु ओहो सैडे घर करे अछ हां हां तांकर गोळ घटारे रहिछु जेतल से गोळ घटारे मो छटपट होतली बापा अच्छा पेटे मद पीगिरी आइला हां मु जिन देखली मु कहली होये आइला त आइला भल कला गोटे काम कर जो ऑटोडी डाके बेंदलिया गां रे कोडी हेले हाँ। आ हमें बड़ मेडिकल जिबा एले ऑटो धरी आसिला से बड़रे गया ऑटो धरी गला कि आ कोन कला से बेंदलिया गां रा कागु पचला बंदौडा रे मद मिलछि बेला से बंदौडा पळैतिला हां से बंदौडा रे मद धरी आइला जिंदी घरे बापा पसिला से बोतलडा टिपिडा खुलु खुलु आगा म पडुआ पडा पेट्रोल पसिला ओहो घरे आउथरे बोतलला खोलु खोलु ठिपिटा खोलु खोलु पोडी जन्म होई गला ता पाखरे टंकाडी रे पैसा नथला ऑटो डाखियागु हां मद पेगी तो पेट्रोल रे आइतिला टेंशन रे किसा करी कहला मद बोतलडा धरी आइला हां बेला जा होछि हो मु एडी मद पेगी सुइबी से सेडे रडी बळे करी सोई पडु नले मरि जाऊ एले से पोडे जन्म लगु ना दे चिट्ठी से पोडा घरे भीतर आगा आसा नाही पासा नाही किए नाही मु जन्म कला परे खुशी रे ता ना टिपी बेली देछि आ जो बोतल बोली का ना देछ बोतल बेले म झियोडा ना देछि जोड़े जन्म लाल से कोन कला ऑटो धरी जाइतिला मते हां ऑटो धरी गला परे बड़ बाजार हेछि ना नाही मते बेले टिके रह बेली कहला काई की कहला मु पास जिली कहला हां हां पास के सजीव से खाला सही भीतर पइगे मत धरी पळे आइला तमे ऑटो रे बैठो मु ऑटो रे से कष्ट पाउची हां से ऑटो रे आगा मोर सेकंड झियोडा चेंदी आनलानी बापा हाँ। से बोतलडा धरी से ऑटो रे पशु पशु आगा मोर मो झियोडा जन्म आला सेते में खुशी रे ताना बोतल बेली देला भल ना देइछो गोटे काम करो डाकी डाकी जाओ से गछ मुळे सोइथिबो एइडा आगा गे बापा हां हां सेटा का तलटा हेले उठेबी उठो उठो हये टिपिरा नना हये बापा ओ झांकी की उठिले ले उठौनी कि दिया तेरे झांकी गिरी उठो ना सोई पड़ती परिश्रम रे दी हाथ रे झांकी ले उठनी है उठो नहीं वो काम करे हां दी हाथ रे हले गिरी उठा थोड़ा दी हाथ रे हले पड़ियो हाँ हये बतर रे बापा नहीं बापा हले ले उठनी आ गोटे काम कर तमे जो पानी आनिचो हां पानी आनची पानी अंदर मुंडा डी पोछि दियो अरे पाए साए गां रे कते बिलुआ है कोनाला मुझे गइलो वाला बेंदाया सोइतली हां सला गाई चले चले आइली सला बिलुआ सला चोबई दी बोला है ए पाए हां बाकुड़ा पिला बो पिला को कहि देलु गोटा आडे घटना धरि आसिया बे से बुली बुली से नाला गाड़िया आसिलानी से गोटे गोटे घटना धरि बुलची तू गोटा आडे गाई चरौचु की बो बिलाई जदी एडी छिड़ाई जती घटना आन जदी जा हइलो आ के आरे आसा आसा खाया आरे बन्नै मा एडा की दंत गड्डा अंजुलो एडा मोतली सला मुद्दी मुद्दी बाता गाइजुलो दी भंगा हम सोचते की बा आउ क्यों बारी काने लागे नी बा माली की तो डंकोळ्या छाता ऊपर जायते ओ तो पुरु जाउदिला हाते दिनिया तो नंबाउजी हां ओ तिल दंत हैलो सिंध कोना आ मु आ जानि बाउदिलो हां हो दे घस दउजी घस दियो पानी आनु राजी पानी आनिचे ओडिला बाटरे हां हो दे घस दउजी अरे पाए सनाबा ना
ଆରେ ତତେ ମଣିଷ ଦେଖା ଯାଉନି ମଣିଷ ଉପରୁ ଦାନ୍ତ ଘଷି ଫଙ୍ଗାଉଛୁ ସାନା ଆବାଜ ମଣିଷ ନା ତାଳ ଗଛୁ ଦା କାଳିଆ କାଳିଆ ଦୁଛି ହଲୋ କନେର ମା এইটা কি আনছুল ଏଇଟା ହଉଛି ଏଣ୍ଡୁରି ପିଠାଟା এইটা ଅନା କାଢି ଡାଙ୍ଗ ମାଡି ସାନା ବାପା କଣ ହେଲା ପ ତମ ବୋଉ ପିଲା କହୁଛି କଣ କନ୍ନା ଗାଡି ଡାଙ୍ଗ ମାରି ପିଠା କଣ ଅଛି କି ଆରେ ମୂର୍ଖ ପିଲା ହଁ ଏଟା କେମିତି ପିଠା ହେଇ ଜାଣିଛ କାଇଁ ମତେ କହିଲ ମୁଁ ତ ଗୌଡିଆ ଲୋକ ଜାଣିବା ଦରକାର ନା ଆମର ମା ମାଉସୀ ମାନେ ହଁ ବିରି ଚାଉଳ ବାଟି ଦେବେ ହଁ ଗୋଟେ ହାଣ୍ଡିରେ ପାଣି ଅଧେ ରଖିଦେବେ ହଁ ସେ ହାଣ୍ଡି ଉପରେ ଗୋଟେ କନା ପକେଇ ଦେବେ ହଁ ଆଉ ବିରି ଚାଉଳ ମିଶେଇକିରି ସେ ସୋଦ ନେଇକିରି ପକେଇବେ ତାପରେ ଗୋଟେ କନା ଘୋଡେଇବେ କନା ଘୋଡି ଉପରେ ଢାଙ୍କୁଣି ପକେଇ ତଳ ପଟା ଆଳୁ ଚାଳିବେ ହଁ ଘଡିଏ ଗଲେ ସେ କନାଟା ବାହାର କରିଦେବେ ଢାଙ୍କୁଣି କାଢିକିରି ଡାଙ୍ଗ ମାରିବେ ପିଠାଟା ହେଇଛି ନା ନାଇଁ ବୋଲି ସେ ରେଟିନି ପିଠାରେ ଏ ବାପା ତାଙ୍କ ବଡ ଭାଇର ନାଁ ପଡୁଛି ମୁଁ ସେମିତି କହିଲି ହେ ନା ଏ ତ ଚକା ଚକା ହେଇଛି କି ଏ ଯୋଉ ହୋଟେଲ ରେ ବିକା ହଉଛି ସା ମୁଁ ଆଉ ଗୌଡିଆ ଲୋକ ଜାଣି ପାରୁଛି କି ହଏ ପାଠ ସାଠ ପଢୁଛି ମୁଁ ପାଳିନି କି ଦେଢଶୁର ନାଁଟା ଏଡଶୁର ନା ବରା ଧରିବେ କି ହଁ ମୁଁ ଏଣ୍ଡୁରି ପିଠାଲି କହିଦେଇଛି ନା ଧରୁନି ନା ଏଇଟା ସତ କଥା হইলে ডেঙ্গুরা কি হলো এইটা তো মার গান্ডি সো মা বাপা কি হলো তম মা না পড়ছি কোন আকাশরে রাত্রে রହୁଛି ও চন্দ্রকান্তি কিলো আর বর্ষ পুরোনা মগ টিকে থিলা তো বনাইকি আন দেছি কি লাগিলো গৌডলি বড়িয়া লাগিয়া এইটা উড়ি চন্ডলো এইটা তলাড়ু মুনিকা বেসর সানাবা ও এ তলাড়ু মুনিকা বেসর কোন সেটা আরে পায়ে এটা তলা আলু বলে খম্বা আলু লগাউনতি কি রে পিল্লে ও তো মাটি দল লাগুছি কি গলি গলি করিকিরি ମୋ ଶ୍ୱଶୁର କାହା ପାଖରେ ଥିଲା ବର୍ଷ କାଳ ଖମ୍ବାରି ଯେ ମୋ ଶ୍ୱଶୁର ନା ଖମ୍ବାର ସେଇଥିପାଇଁ ମୁଁ ଧରିଆ ହଉନି ନାଇଁ କହି ଦଉଛି ସିନା ଧରୁନି ବଡଗିଆ ପାଇଁ ଧରୁଛି ও ডেঙ্গই যে মাটি দল ধারছি কি ହଁ ହଁ ଆଉ কোন আনছুলো ଏଇଟା ଗୋଳେଇ ଆଣୁଛି ତ ମାର ଝୋଳ এ সলা মার ঝোল কি হলো এটা ବାରିକାନି ନାଇଁ ବା ଗଛ ଲଗେଇଛ ଯ ও টমেটো ঝোল হইলো ହଁ ହଁ ଆସ ଖାଇଦବ হ্যাঁ আনে আনে ଆଉ কোন আনছু আনে দেখে ବାରିକାନି ନନ୍ଦ କୁଆ ଝର ଝର ପାଣି ତମେ ବେଇକି ବେଇକି ଖାଇଦିଅ ଗ ମଗୁଣ ମଣି ତମେ ବେଇକି ବେଇକି ଖାଇଦିଅ ଗ ମଗୁଣ ମଣି চৈতালি ঝাঞ্জি খরা আনিছি তোরাণী তমে বেইকি বেইকি পি দিও গো মগুণ মণি তমে বেইকি বেইকি পি দিও গো মগুণ মণি କରିଥିଲି ଏଣ୍ଡୁରି ପିଠା ଗୁଣର ମଣି ଆମେ ଦିନରେ ମାଡଳ ରାତିରେ କଥା ଗୁଣର ମଣି ଆମେ ଦିନରେ ମାଡଳ ରାତିରେ କଥା ଗୁଣର ମଣି କାଲି କରିଥିଲି କାନ୍ଦୁଲ ଡାଲି ଗୁଣର ମଣି ତମେ ରାତି ସାରା ମତେ ଦଉଛ ଘାଲି ଗୁଣର ମଣି ତମେ ରାତି ସାରା ମତେ ଦଉଛ ଘାଲି ଗୁଣର ମଣି ମୁଁ ହାଣିଲି ବାଉଁଶ କାଢିଲି କଣି ଗୁଣର ମଣି ତମ ଗାଜୁଆ ଗାଣ୍ଡିରେ ଚମଖୁଣି ଗୁଣର ମଣି ତମ ଗାଜୁଆ ଗାଣ୍ଡିରେ ଚମଖୁଣି ଗୁଣର ମଣି
କାଲି କରିଥିଲି ତେନ୍ତୁଳି ଚାରୁ ଗୁଣର ମଣି ମୁଁ ଭାତ ରାନ୍ଧୁ ରାନ୍ଧୁ ହଇଲି ମାରୁ କଣ ହେଲା ନା ଆପା? ହେଲା ଆଜ୍ଞା ହେଲା କେ କଣ ହେଲା? ଆମ ମଙ୍ଗୁଳୁ ଭାଇନାର ଭାଞ୍ଜରାଜ ଦଣ୍ଡନାଥ ବସୁଛନ୍ତି ହଁ ଲକ୍ଷେ କି 2 ଲକ୍ଷ ସାରିଲେ ହଁ ଏ ଶଳା ମାଇକିନା ବଲଛି କାଲି କରିଥିଲି ଟମାଟୋ ଚାରୁ ତେନ୍ତୁଳି ଚାରୁ ଭାତ ରାନ୍ଧୁ ରାନ୍ଧୁ ହଇଲି ମାରୁ ଶଳା ମାରୁ ମାଇକିନା ଭିତରୁ ଗାୟ କିଏ ଆରେ ଭାଇ ତୁ ସିନା ମୂର୍ଖ ମୋ ବୋଉ ପିଲା ମୂର୍ଖ ନାହିଁ କିନ୍ତି ବୋଇଲେ ତାଙ୍କେ ପ୍ରକୃତ ମେନେସି ହେଲେ ହଁ 3 ଦିନ ହେଲାଣି ଆଜି କି ଇନ୍ତି ହଏ ସାନ ବାପା ଓ ଏ ବଡରେ କିଏ କହିଲେ ତ ଗାଳି କରିଲା ହେଲି କହିବ ମୁଁ କାଲି ବେଲେ କହିଲି ଆଜି 3 ଦିନ ହେଲାନି କି ଇଏ ସିନା ନ ପଢିକି ରହିଛି ମୁଁ ବିଏ ପାସ୍ କରିଛି ମୁଁ ପୁଣି ଇଣ୍ଡିଆ ଆଇକି ହଲଜ ଆଁ କୋଣ ପାଠ ପଢୁଛୁ? ମୁଁ ମୁହାମୀ କଲେଜରେ ବଡରେ କିଏ ଢୁଳେଇ ରହୁଛୁ ବଡରେ କିଏ ତତେ ଶୁଭା ଯାଉଛି ରେ 3 ଥର କହିଲେଣି ଭାଇଲୋ ଏବେ ଗାଧେଇଲେ ହଳଦୀ ଲଗେଇଲେ ଗୋବର ଲଗେଇଲେ ଗୋବର ପାଣି ସାରିଲେ ନିର୍ମାଲ୍ୟ ପାଣି ସାରିଲେ ଭାତ ତରକାରୀ ରାନ୍ଧିଲେ ଘୋଟଣା ଧରି ତୁ ମୂର୍ଖ ପିଲା ସବୁ ଯାହା କରୁଛୁ ମତେ କହିଲୁ କିନ୍ଦିଲ ମୁଁ ତ କାଲି ବେଲେ କହିଲି ଆଜି କହିଛି କି ଆଜି ଆଇଲେ କହିଥିଲି। ମତେ ଆଉ ଶୁଭିଲାନି ସାନା ଆପାଲ ବଡ ଖରାପ ବିଲେଇ ମୁଁ ତ ହେଲେ ପିଇଛି ଆଜି। ଜାଣିଲୁ ଆଁ ସେ ତ ନାତୁଣୀ ନାଗିଲା ଆମର ଆଁ ସେ ତଡେ ଆଣି କରୁଛି ହଁ। ଏ ସାନା ଆପାଲ କାଲି ଲୁଙ୍ଗି ଲୁଙ୍ଗି ଗୋଟେ ଘୋଡି ଶୋଇଥିଲା ମିଶିକି ବେଲେ ହଁ। ଥଣ୍ଡା ଲାଗୁଥିଲା ବେଲେ କି ନାତୁଣୀ କି ଲୁଙ୍ଗି ଟିକେ ଘୋଡେଇ ଦେଇଥିଲେ ହେଲା ଆଜ୍ଞାର ଟିକେ ଖାରି ଖିଆ ବୁଦ୍ଧିରେ ଅଛି ତ ଏ ଝିଅ ହଁ ବାପା ଚଢିଆ ବନ ବିହାରକୁ ଯିବେ ହରଗୌରୀ କି ପୂଜା କରିବା ପାଇଁ ହଁ ଆଉ କ୍ଷୀର ଟିକେ ଦରକାର ହଏ ବାପା ଓ ସେ ଆମର ଯୋଉ ବାପାର 3 ଭଣ କିଆଟ ଦେଇ ନଥିଲେ ହଁ। ସିଏ ଏବେ ଗାଳି କଲାଡୁ ଏ ବର୍ଷ ଚାଷ କରିବେ ବୋଲି କହିଲା ମୁଁ କହିଲି ହଉ ଚାଷ କରିବ ବୋଲି ଏଡେ ଏଡେ ବାଳୁଙ୍ଗା ହେଇକି ଅଛି ଯ ଉପଡେ ଗାଈ ସେ ଉପଡେ ଉପଡେ ତାଙ୍କ ଟିପଦା ସବୁ ଛିଡି ଯାଇଛି ଏ କ୍ଷୀର ଟିକେ ଦେଇ ଦଉବି ହେଲେ କେମିତି କରିବା କ୍ଷୀର ଟିକେ ଦରକାର କ୍ଷୀର ଟିକେ ଦରକାର ବେଲେ ମଙ୍ଗଳ ଭାଇ ନାଁ ଡାକି ଦଉଛି ହଁ ମଙ୍ଗୁଳା ନା ଡାକିଦେଲେ ଭଲ ଦୁଇ ଆଉ ଆଁ ମଙ୍ଗୁଳା ନା ଭଲ ଦୁଇ ଭାଇ ମଙ୍ଗଳ ଭାଇ ନା ଟିକେ ଆସ ଆମ ଘରେ କ୍ଷୀର ଦୁଇଁକିରି ଚଢାଉ ଦେଇଦବ ଆସ ଆସ ଏଠି ଠିକ ଅଛି ହଲୋ ଆଁ ହଲୋ ଗଉଡି କଣ ହେଲା ନାଚ କମଣି ମୋ ଗଉଡାଣି ହେ ବୁକିଲ ମୋ ଘର ମାଣି ନାଚିକେ ବାଡ଼ି ମଗାଉରାଣୀ ହେ ବୁକିଲା ମଘରାଣୀ ଗଉଡି ଆଁ ମତେ ଛାଡି